ມາຍສູງເຖິງພີ່ນ້ອງຜູ້ປັນແຮງເຮົາເຂົາທີ່ໃນຊ່ອງສີເຫຼືອນມ່ວນຕ່າງແສງຢູ່ຄ່າ. ມື້ນີ້ຕົກຍາມແມ່ນໃນວັນທີ 3 ເດືອນທັນວາ ປີ 2025. ໃນຕອນການຂ່າວງາວ ງາວລາຍການສຶກການເມືອງໂຕເມືອງເຮົາຄ່າວັນມື້ນີ້ ຂ້າດຽວຕັ້ງຂ່າວງາວ ງາວລາຍການສຶກການເມືອງທີ່ໃນເມືອງ ແລະ ຕ່າງນອກເມືອງຫຼາຍໆຫົວຂໍ້ຂ່າວເສ ໄດ້ມາສືບລວນແນປັນພີ່ນ້ອງເຮົາເຂົາຖ່ອມຍິນຈ້ອມກັນກວ່າຄ່າອໍ. ອອນຕັ້ງສຸດນີ້ເຮົາຄ່າອ່ານກັນກວ່າຖ່ອມຍິນດ້ວຍຂ່າວງາວອັນມີຫົວຂໍ້ຊື່ວ່າ ໄຮສຶກກັບສຶກປະໂອ PNLA ສີ່ກໍຍາຢື້ຕາຍ. ເມື່ອໃນວັນທີ 1 ເດືອນທັນວາ ປີ 2025 ທັບສຶກປົດປ່ອຍເຊື້ອຊາດປະໂອ PNLA ປືນແຜ່ອອກມາ ງາວຫາງສຽງອັນໜຶ່ງເປັນງາວຫາງສຽງກ້ວນສຶກ PNLA ເຂົາຖືກມັດເປປິກໄວ້ເສ ຍາສຶກມານ ແລະ ສຶກປີຕຸສິດປະໂອ PNO ເຂົາຢື້ຕາຍໃນເຍົາ. ແລະ ຮູ້ວ່າງາວຫາງສຽງນັ້ນ ທັບສຶກປົດປ່ອຍເຊື້ອຊາດປະໂອ PNLA ເຂົາຫັນໃນພວງກ້ວນສຶກກໍໜຶ່ງ ອັນທີ່ຍອບໄລເສ ມັນກໍຍອມຮັບວ່າສຶກມານ ແລະ ສຶກປີຕຸສິດປະໂອ PNO ໄດ້ຢື້ໄຮສຶກຕາຍໃນເຍົາ. ໄຮສຶກອັນຍາຢື້ຕາຍສີ່ກໍນັ້ນເປັນກ້ວນສຶກທັບສຶກປົດປ່ອຍເຊື້ອຊາດປະໂອ PNLA ເສ ເຈີເຂົາຖືກສຶກມານ ແລະ ສຶກປີຕຸສິດປະໂອ PNO ເຂົາທີ່ຍັບໄລ່ເມື່ອວັນທີ 13 ເດືອນທັນວາ ປີ 2025 ທີ່ປາງຕຶກຮິມວານ ທີ່ຈົງ ຈະເວັງສີແສງ ເມືອງໄຕ້ປະຈານນັ້ນເສ ທັງໝົດເຂົາຍາຍັບຫ້າກໍ ສີ່ກໍໄດ້ຍາຢື້ຕາຍໜັງໄລຫັນໃນງາວຫາງສຽງນັ້ນເສ ກຶດແທງກໍໜຶ່ງຊ້ຳຖືກເອົາກວ່າແຮມຕາຍແທງທີໜຶ່ງໃນເຍົາ. ທັບສຶກປົດປ່ອຍເຊື້ອຊາດປະໂອ PNLA ລາດວ່າ ລອງຄາແຮມໄຮສຶກກ້ວນສຶກອັນທີ່ຍັບໄລ່ ເມື່ອພ້ອງປາງຕຶກອັນວ່າໃນເປັນລອງປ່ວນແປນລາຊະວັດສຶກເສ. ກ່ຽວກັບເລື່ອງລອງໃນເຍົາ ຫົວໜ້າທັບສຶກຊຸມປີຕຸສິດປະໂອ PNO ເນວິນ ທຸນ ແລະ ທັບຂອງສີສຶກມານເຂົາມີປຸນພອນເໜີລອງໃນຕຽມເຍົາວ່າໃນ. ຫົວໜ້າຫຼວງທັບສຶກປີຕຸສິດ PNO ໃນເປັນແກມຜູ້ກຸມການນາຍາກາກົມຕີນາກາແສງແຫຼງ ປະທຳຍານາກາກົມຕີເຈົ້າສຶກຫຼວງເນວິນ ທຸນ ຮ່ວມມືກັນທັງທັບສຶກມານເສເຍົາ ຕ້ອງເໜືອງການສຶກໃນໜ້າດິນປະໂອໃນຢູ່ເຍົາ. ສືບສຽນໃນຊ້ຳເຮົາຄ່າອ່ານກັນກວ່າຖ່ອມຍິນດ້ວຍແທງຂ່າວງາວ ສຶກມານລຳຢື້ກອງຫຼວງທີ່ເມືອງປາຍແຕກເຕີ ກ້ວນຊາຍລູກຕາຍກໍໜຶ່ງ. ເມື່ອໃນວັນທີ 30 ເດືອນທັນວາ ປີ 2025 ຍາມໄວວັນໝອກ 3 ໂມງ ສຶກມານຍຶດເມືອງລຳລິມຢື້ກອງຫຼວງໃນທົ່ງເມືອງປາຍ ຈຶ່ງໄຕ້ປະຈານແຕກເຕີ ກ້ວນພື້ນທີ່ກໍໜຶ່ງຕາຍທັງທີ. ວັນນັ້ນອຳມີປາງຕຶກສັງເສ ສຶກມານຕັ້ງໃຈລຳລິມຢື້ກອງຫຼວງໃສ່ໃນທົ່ງເມືອງປາຍ ໝາກລົງຕົກແຕກຮິມໂຂຫຼວງເມືອງປາຍເສ ຈາກໝາກເຕີກ້ວນຊາຍກໍໜຶ່ງອັນຕຶກເມັດປາຢູ່ຮິມນັ້ນຕາຍທັງທີ. ກ້ວນຊາຍນັ້ນມີອາຍຸໝອກ 30 ປີ ຄາບໂຕມານຊາຍນັ້ນຢູ່ທີ່ຈຸມປະລະຫິດາໃນພື້ນທີ່ ໄດ້ກວ່າຊ່ອຍເອົາເສເຜົາປັນວັນນັ້ນກຳດຽວວ່າໃນ. ວຽງເມືອງປາຍ ແຫຼນລິນໃຕ້ ແລະ ຢາງແຫຼງໃນເປັນອ່ອງທີ່ສຶກມານຕັ້ງຈຸມລຸກຟື້ນໃກ້ເປັນປາງຕຶກກັນເສຕາ ໃນວງວາງໃນປາງຕຶກຢຽນໄວ້. ເມື່ອໃນປ່ນມາວັນທີ 29 ນັ້ນກໍສຶກມານຍຶດເມືອງໄລ່ຢື້ກອງຫຼວງທີ່ຜາຍຕົກຜາຍຂຸນຈຶ່ງໄຕ້ປະຈານ. ວັນນັ້ນສຶກມານຢື້ກອງຫຼວງອຳຍອມຫາກຳ ລອງກ້ວນບາດເຈັບລູກຕາຍອຳມີເສຕາ ເຮັດໃຫ້ຄົນເມືອງໄລ່ໄມ້ໃຈລອງຫ້ອມລວມໄວ້. ສື່ຂ່າວ The People's Voice ແຕ້ມຕ່າງໄວ້ດັ່ງໃນ. ສືບສຽນໃນຊ້ຳເຮົາຄ່າອ່ານກັນກວ່າຖ່ອມຍິນດ້ວຍແທງຂ່າວງາວອັນມີຫົວຂໍ້ຊື່ວ່າ ປະລິກໄທທີ່ຍັບໄລ່ເຄື່ອງກວາງກາງ ແລະ ຢາມ້າອັນເຕຕໍ່ຂ້າມກວ່າຕັ້ງຝັ່ງເມືອງໄຕ້. ເມື່ອວັນທີ 31 ເດືອນທັນວາ ປີ 2025 ຄາວຍາມຫົວຄ່ຳ 6 ໂມງ ເຈົ້າໜ້າທີ່ປະລິກໄທກວດທັດຫັນເຄື່ອງກວາງກາງ 25 ເລົາ ເອົາເພິງຫໍໄວ້ເໜີລົດເຄື່ອງສາມລໍ້ ລຸກຕັ້ງຝັ່ງແມ່ສາຍເມືອງໄທ ເຕຂ້າມກວ່າຕັ້ງຝັ່ງເມືອງໃຕ້ ເວັງຕາເຫຼັກ ຈຶ່ງໄຕ້ປຣອກ. ຄົນຫອກລົດເຄື່ອງສາມລໍ້ນັ້ນເປັນຄົນໄທຢູ່ທີ່ແມ່ສາຍເມືອງໄທ ຮັບຈ້າງຕໍ່ໂຄສົ່ງຂ້າມແດນດິນ ທີ່ພັກຕູຂ້າມເມືອງໃຕ້ໄທທີ່ແມ່ສາຍ ກ່ອນໄປເຖິງອ່ອງທີ່ກວດທັດຮິມພັກຕູຂ້າມເມືອງໝອກ 500 ມີເຕີນັ້ນ ມີລົດຕູ້ລຳໜຶ່ງມາກຶດເສ ຄົນຊາຍກໍໜຶ່ງແຫ່ລົດເຄື່ອງສາມລໍ້ ຈັ່ງເຮີຕໍ່ໂຄຂ້າມພັກຕູແດນດິນແມ່ສາຍກວ່າຕັ້ງເວັງຕາຂີ້ເຫຼັກ. ໄດ້ຮູ້ວ່າ ຄົນຊາຍກ່ອນເຮີເຈົ້າລົດເຄື່ອງສາມລໍ້ນັ້ນເປັນຊາວໄຕ້ ປັນຄ່າຈ້າງ 400 ບາດເງິນໄທ. ພ້ອງນັ້ນຈຳເຖິງຄາວຍາມອຶດພັກຕູຂ້າມເມືອງເຍົາແລ ຄົນຮັບຈ້າງສົ່ງໂຄເຈົ້າສາມລໍ້ນັ້ນກໍອຳຕັນກວດທັດດ້ວຍວ່າເປັນໂຄສັງວ່າໃນ. ຍາມຫຼຽວພາຍຫຼັງເຈົ້າໜ້າທີ່ປະລິກໄທເຂົາຈຶ່ງຍັບຄົນກິນຈ້າງຫໍລົດເຄື່ອງສາມລໍ້ ແລະ ຄົນຊາຍໄຕ້ໜຶ່ງກໍອາຍຸ 35 ປີ ແລະ 34 ປີ ໄວ້ທີ່ໂຮງປະລິກ. ໃນວັນທີ 31 ໃນກ້ວຍຍາມກາງວັນໝອກ 11 ໂມງ 50 ນາທີນັ້ນກໍ ເຈົ້າໜ້າທີ່ຜະລິກໄທໄຝ່ກົດທັດຢາເມົາກຳໂຮງຜະລິກແມ່ຟ້າຫຼົງແລ ປັ້ນຕູໄລ່ເຂົ້າວ່າ ໄດ້ມີລົດເຊັນ SUV ລຳໜຶ່ງ ຕໍ່ຢາເມົາກຳມາເໜີເສັ້ນຕາງຫຼວງໄຮເວໃຈເວັງກຽງໄຮ. ຍ້ອນນັ້ນຈັ່ງຕັ້ງດ່ານເປີດກົດທັດຮິມເສັ້ນຕາງກວ່າຂອງເຄື່ອງບິນແມ່ຟ້າຫຼົງເສ ຕີຫຍັບໄດ້ຢາມາດຕາ 19 ຖົງ ໝອກ 4 ລ້ານເມັດ, ຕີຫຍັບໄດ້ປາຄົນຊາຍສອງກໍ, ກໍໜຶ່ງເປັນຄົນໄທອາຍຸ 26 ປີ, ເປັນຄົນບ້ານແມ່ສະລອງ ໃຈເວັງແມ່ຟ້າຫຼົງແລ, ຄົນຊາຍຊາວເຄີມານກໍໜຶ່ງ ຊື່ອາເຕີ ວ່າໃນ. ເຈົ້າໜ້າທີ່ຜະລິກໄທເຂົາໄດ້ສືບຈອບທຳ ກົດທັດເອົາເລື່ອງໃຫ້ເປັນທາງການກວ່າ ຈຳໜັງໝາຍມີຈຶ່ງໄທມີໃນໃນ ສື່ຂ່າວແມ່ສາຍເພຣສອອກແນໄວ້ດັ່ງໃນ. ເອົາຄ່າ ສືບສຽງໃນຊ້ຳເຮົາຄ່າ ອັນກັນກວ່າຖອນເງິນດ້ວຍແທ່ງຂ່າວງາ ອັນມີຫົວຂໍ້ຊື່ວ່າ ສຶກມານ ແລະ ປີຕຸຈິດ ເຜົາເຮືອນເຢຄົນເມືອງ ເຜົາເຮືອນເຢຄົນປາຍເພສຶກໃຈເວັງປາງລອງ. ສຶກມານທັງ PNO ເຜົາເຮືອນເຢຄົນເມືອງບ້ານຊອງປຽງ ໃຈເວັງປາງລອງ ຈຶ່ງໄຕ້ປະຈັນ ໄຟໄໝ້ລຸກວາຍກວ່ານັບຫົວສິບຫຼັງ. ແຕ່ວັນທີ 17 ເດືອນທັນວາ ປີ 2025 ໃນມາຕໍ່ເຖິງວັນທີ 29 ເດືອນທັນວາ ປີ 2025 ໃນ ສຶກມານທັງປີຕຸຈິດປະໂອ PNO ຮ່ວມກັນປຶດຢື້ກັນທັງຈຸ້ມຈັດແຂຄົນເມືອງ PDF ຮາວແຮງ. ພ້ອມເມືອງຈຸ້ມລຸກພື້ນຖອຍຖອນອອກໃນວານນັ້ນ ສຶກມານໂຮມປີຕຸຈິດ PNO ເຂົ້າເຜົາເຮືອນຄົນພື້ນທີ່ລຸຊຸມປາ. ຄົນຊາວເວັງປາງລອງລາດວ່າ ຕໍ່ຫຼຽວໃນໃຜກຸມບ້ານເຮົາເວັງເຮົາແທ້ໆໃນ ເຮົາຂ້າຄົນບ້ານປ້ອມໃຄ່ຮູ້ເຍົາ. ເມື່ອປົນມາສອງວັນໃນ PDF ຖອຍຂຶ້ນ ຖອຍທາງພາຍເໜືອຊອງປຽງ ທີ່ບ້ານຕອງປາເຈີໃນ ພາຍທາງສຶກມານກໍເຂົ້າເຜົາເຮືອນເຢຄົນເມືອງເປັນຫຼັງເປັນຫຼັງ. ຄົນບ້ານປ້ອມຈັ່ງຢູ່ຈັ່ງເຊົາ ໄລ່ປາຍເພສຶກຕັ້ງບ້ານແທ່ງກຳວ່າໃນ. ເຮືອນໃນບ້ານຊອງປຽງອັນຖືກເຜົາລຸແລ້ວແປດນັ້ນ ຍ້ອນປາງຕຶກເປັນຮາວແຮງໄວ້ ແລະ ລຸກວາຍກາຫືເປັນຫືເປັນເຮືອນໃຜຫຼາຍໆ ຍັງໄປຈັ່ງຮູ້ໄດ້. ຍາມດຽວຄົນພື້ນທີ່ບ້ານຊອງປຽງໄລ່ປາຍເພສຶກ ໂຫຄົນມີຈຳ 2000 ປາຍ ຄົນພື້ນທີ່ລາດດັ່ງໃນ. ພວກເຂົາເຮັດຄອມຕ້ອນຍອມຮັບເສ ພວກສຶກມານທັງປີຕຸຈິດໃນ ເຂົາກ້ວຍເນ PDF ຕິກໆກ້ວຍ ຍ້ອນນັ້ນລູກອ່ອນໃນບ້ານຊອງປຽງໃນ ເຂົາເຈັບໃຈສຶກມານໃນ ແລະ ເຂົາກວ່າເຮັດສຶກໃນ PDF ເປັນສິບເປັນຊາວ. ຝ່າຍທາງ PNO ເຂົາກ້ອຍເກັບຂວັນກິນທີ່ຄົນເມືອງເຈີໃນໜາວ່າໃນ. ໃນປາງຕຶກໃນ ຝ່າຍສຶກມານໃຊ້ເຄື່ອງບິນມາປ່ອຍໝາກໃສ່ກູ່ບ້ານ ແລະ ຄົນເມືອງເຈີຢູ່ຮິມຮອບນັ້ນອຳຈັ່ງຢູ່ຈັ່ງເຊົາ. ຄົນບ້ານດອຍເກັ່ງ, ບ້ານໂຫໂວ, ບ້ານຊອງປຽງ, ບ້ານນອກໂວ, ບ້ານຊໍລຳ, ບ້ານນ້ຳຜາໝູ ແລະ ບ້ານເໝີ ໄລ່ປາຍເພສຶກໄວ້ ໂລດທັງຈ່ອຍແຖມທັງກິນທັງຢ້ຳ ຕິວທັນເຊົາໄວ້ວ່າໃນ. ຄົນປາຍເພສຶກລາດວ່າ ພໍເປັນປາງຕຶກຈຶ່ງໃນ ຄົນເມືອງອໍໄລຍະປາຍເຍົາປາຍແທ່ງຕິກໆ. ຕໍ່ຫຼຽວທີ່ບ້ານຊອງປຽງອຳມີຄົນຮັດຢູ່ເຍົາ ອ່ອນກັນປາຍເສ ບາງເທື່ອຫາກິນຈ້າງວັນໃດວັນນັ້ນ, ບາງເທື່ອອຳມີການມີງານພໍຂຶງຄາວຍາວແຕ່ ທີ່ຫາກິນສັງກໍອຳຮູ້ເຍົາວ່າໃນ. ເອົາຄ່າ ລື່ນສຸດໃນນີ້ກໍຢ້ອນຢ້ຽມຊົມຂອບໃຈເຢີນຳເຖິງພີ່ນ້ອງຜູ້ປັນແຮງເຮົາເຂົາຕັ້ງສຽງຢູ່ຄ່າອໍ. ໜັງຫືພີ່ນ້ອງເຂົາຕຽມຫຼຸດຫ້າມຂ່າວເງົາໂຕເມືອງເຮົາຄ່າ ທີ່ໃນຄລິບວິດີໂອຫົວໜ້ານັ້ນ. ສັງວ່າພີ່ນ້ອງເຮົາເຂົາໄປໄດ້ຕິດຕາມໄວ້ປັນຊ່ອງສີເຫຼືອງມ່ວນເຮົາຄ່າໃນກໍ ແຄ້ນຕໍ່ຈ່ອຍຕິດຕາມໄວ້ປັນເສກຳຄ່າ. ເໝີສູງຕັ້ງສຽງຄ່າ.